མད་དྷྱ་པར་དེཤ་སི་ནང་ང་བྷོ་པཱལ་རྒྱལ་སའི་ཏེ་ནེ་ནང་ང་ཏེ་ནེ་བིར་ལ་མིའུ་ཟི་ཡམ་ཟེར་ཏེ་དུག། ཏེ་བོ་ཁྱེར་ཏེ་ནང་ཏེ་ནེ་འི་བོ་ཨིན་ནོག། འི་བོ་ཁྱེར་ཏེ་ནང་བིར་ལ་མིའུ་ཟི་ཡམ། ཏེ་ནེ་འི་ནང་ཐོག་ཚད་གཉིས་དུག། ཏེ་ནེ་མང་ཆེ་ཧིན་དུ་ནང་ཇེན་ནི་སྐུ་ཏེ་ནེ་རྙིང་པ་བརྒྱ་ཕྲག་དྲུག་པ་ནེ་10པ་11 12 ཚུགས་པ་དུག། ཏེ་ནེ་ཏེ་ན་ཙོགས་རྒྱ་གར་རི་ནང་སྔན་མེ་ཏེ་ནེ་ལྕགས་སི་པེ་ནེ་ནང་དངུལ་ལི་པེ་ནེ་སྤྱི་ལོའི་སྔོན་ནེ་བརྒྱ་ཕྲག་དང་པོ་གཉིས་པ་ནེ་བཏང་སྟེ་དག་ས་ཏེ་ནེ་བརྒྱ་ཕྲག་ཏེ་ནེ་མུ་གོལ་ལི་རིང་ཏེ་བརྒྱ་ཕྲག་16 17ནེ་ཏེ་ཚུགས་པའི་ཏེ་ནེ་ལྕགས་ནང་དངུལ་ནང་ཟངས་སི་པེ་ནེ་གུན་དུག། ཏེ་ནེ་འི་རྒྱབ་པོ་ན་ཏེ་ནེ་བིར་ལ་མན་དིར་ཟེར་ཏེ་འི་རྒྱབ་པོ་ན་མན་དིར་ཞིག་ཅ་ཆེན་མོ་ཞིག་དུག། ཏེ་བོ་དག་ས་ཁྱེར་ཏེ་ནང་བིཤ་ནུ་མན་དིར་ཨིན་ནོག་ལོ། ཏེ་ནེ་དག་ས་སྒོ་བཅུག་སྟེ་དུག། ཛ་རེ་ཊའིམ་སོང་སྟོ། སོང་པ་ད་ཆུ་ཚོད་3ནང་ཕེ་རེ་ཀ་ཏེ་ནེ་འི་བོ་ཡང་ཕེ་ཅེས་ཨིན་ཅེ་དུག། ཏེ་ནེ་3ན་ཕེ་རེ་ཀ་ཏེ་ནེ་འི་བོ་ཡང་མཇལ་ཁན་ཡོད་ན་ཐོབ་བ་ནོག་ཟ། དག་ས་འི་ཀ་ཏེ་ནེ་མི་མང་པོ་ཞིག་ཏེ་ནེ་སྲུངས་ཏེ་དུག། ཛ་རེ་ཊའིམ་མེ་ཀ་ལེབས་ཏོག་ང་ཙོགས་སེ་ཏེ་ནེ་མི་མང་པོ་ཞིག་རྒྱུས་མེད་ཁན་གུན། ཏེ་ནེ་འི་བོ་ཨིན་ནོག། ཏེ་ནེ་བིར་ལ་མན་དིར་ཞུ་རུག། ཏེ་ནེ་ཨིན་ན་མདུན་པེ་ཀ་ཏེ་ནེ་བིར་ལ་ཏེ་ནེ་མིའུ་ཟི་ཡམ་པོ་ཏེ་བོ་ཁྱེར་བིར་ལ་ཟེར་ཁན་བོ་རྒྱ་གར་རི་སྔན་མེ་ཏེ་ནེ་ཚོང་བདག་ཕྱུག་པོ་བིར་ལ་ཟེར་ཁན་ནི་གྲོང་པ་གུན་ནི་ཨིན་ཅེ་དུག། ཏེ་ནང་ཁོ་ཁྱེར་ནང་ད་འི་ཇེ་པི་བིར་ལ་ཞུ་ཁན་བོ་ཁྱེར་ཏེ་ནང་ཏེ་ནེ་ཁོང་མཚན་ཁོ་རང་བོ་ཆ་ཚང་ཞུ་ན་གང་ག་པར་སཱད་བིར་ལ་ཟེར་ཏེ་ཨིན་ཅེ་དོ། སོང་པ་སང་ཏེ་ནེ་ཁོང་ཁྱེར་ཏེ་ནང་ཕྱི་ལོ་1922སི་ཨོ་གསྟ་སི་ཚེས་2ལ་ཏེ་ནེ་སྐྱེས་ཏོག། ཏེ་ནེ་ཁོང་ཏེ་སྟིང་ནེ་ཏེ་ནེ་མར་ཆི་ཏ་རིག་5་2010འི་ནང་ཏེ་ནེ་ཁོང་གྲོངས་ཏོག་ཧ་ལ་ལེ། དགུང་ལོ་87ཅིག་ཏེ་ཟུག་ཞིག་ཁོང་བཞུགས་ཁན་ཨིན་ཅེ་དུག། ཏེ་ནེ་ཁོང་ཏེ་ནེ་འི་བིར་ལ་ཕེ་མི་ལི་ནང་ནེ་ཏེ་ནེ་ད་ཡང་མ་ན་མི་སྐད་གྲགས་ཆེན་མོ་ཅིག་ཨིན་ཙོགས། ད་ཁོང་འི་ཇེ་པི་བིར་ལ་ཞུ་ཁན་བོ་ཏེ་ནེ་དག་ས་འི་ཀ་ཏེ་ནེ་མིའུ་ཟི་ཡམ་པོ་ཁྱེར་ཏེ་ནང་འི་རྒྱབ་བ་ཡོད་ཁན་ནི་དག་ས་མན་དིར་ཏེ་ནེ་བིཤ་ནུ་མན་དིར་རི་ཏེ་ཁག་ཞིག་ཙོགས་ཤིག་ཨིན་ཅེ་དུག་ཧ་ལ་ལེ། ད་ཨིན་ཅེས་པོ་འི་མན་དིར་བོ་ཁོང་འི་ཀ་ཅི་ཕི་ཡ་བཞེངས་ཏེ་ཨིན་ཟེར་ཁན་བོ་ཁྱེར་ཏེ་ནང་ད་ཅི་ཤོག་མ་དྷྱ་པར་དེཤ་ནང་ཏེ་ནེ་བྷོ་པཱལ་ཙོགས་ཏེ་ཙོགས་གུན་ནི་ནང་ཏེ་ནེ་འི་ཙོགས་སེ་ཏེ་ནེ་མན་དིར་ཏེ་ཟུག་ཙ་ཡིག་དཀོན་མོ་ཡོད་ཁན་ནི་སྤེ་ར་ཨིན་ཅེ་དོ། སོང་པ་སང་ཏེ་ནེ་ཏེའོ་ནང་ཏེ་ནེ་སྔན་མེ་ད་ཁོང་ནི་ཧིན་དུའི་ཏེ་ནེ་ཁོང་ཆོས་ནང་ཏེ་ཟུག་སྲུང་སྐྱོབ་ཡོང་ཅེས་སི་ཕི་ཡ་ཏེ་ནེ་རིག་གཞུང་སྲུང་སྐྱོབ་ཡོང་ཅེས་སི་ཕི་ཡ་ཏེ་ནེ་ཏེ་ཙོགས་སེ་མན་དིར་བཞེངས་ཏེ་ཡོད་ཅེ་དོ་ཁོང་བིར་ལ་བོ་ནི། སོང་པ་སང་ཏེ་ཙོགས་སེ་མན་དིར་ཁྱེར་ཏེ་ཁོང་ནི་རྒྱ་གར་རི་གནས་མང་པོ་ཞིག་ག་ཏེ་ནེ་འི་ཙོགས་ལ་ཏེ་ནེ་བཞེངས་ཏེ་ཡོད་ཅེ་དུག་ག་ལ་ལེ། ད་སོང་པ་སང་ཏེ་ནེ་འི་མན་དིར་བོའི་ནང་ཏེ་ནེ་ཁོང་ནི་ཧིན་དུའི་ཏེ་ནེ་སྐུ་ཏེ་ནེ་ད་དག་ས་འི་ཀ་ང་ཏང་མིའུ་ཟི་ཡམ་བོའི་ནང་ཏེ་ནེ་གཟིགས་ན་ཏེ་ནེ་ཏེ་ཁོར་བཞག་པ་དག་ས་སྐུ་ཆག་པོ་ཏེ་ཟུག་ཏེ་ཟུག་མང་པོ་ཏེ་ནེ་ང་ཏང་ཕི་ལོག་ཚང་མ་བོར་ཏེ་དུག། ཏེ་ན་ཙོགས་ཏེ་ནེ་ནང་ཁུལ་ནང་དུག། ཏེ་ཁྲོ་ཁྱེར་ཏེ་ནང་ཁོང་སྐུ་གཙོ་བོ་ཁྱེར་ཏེ་ནང་ཏེ་ནེ་བྷར་མ་ཏེ་ནེ་བིཤ་ནུ་ཏེ་ན་ཙོགས་ལ་ཏེ་ནེ་ཤིབ་ཤང་ཀར་འོ་ཏེ་ཙོགས་སེ་ཏེ་ནེ་སྐུ་དུག། ཏེ་ན་ཙོགས་ལ་ཏེ་ནེ་ལྷ་མོ་ཁྱེར་ཏེ་ནང་ཁོང་ནི་ཏེ་ནེ་པར་བ་ཏི་ནང་ཏེ་ནེ་ས་རས་བ་ཏི་ཙོགས་ཏེ་ཙོགས་སེ་ཏེ་ནེ་ལྷ་མོ་ཡོད་ཏེ་ཙོགས་ཡ་ལེ། ད་འི་བིར་ལ་ཞུ་ཁན་ནི་འི་ཁོང་ཕྱུག་བདག་པོ་ཁྱེར་ཏེ་ནང་ཅི་ཏང་རྒྱ་གར་ནང་ཏེ་ཙོགས་སེ་ཏེ་ནེ་ད་ཕྱུག་པོ་མང་པོ་ཡོད་ཏེ་ནོག་པ། ཏེ་ནང་ནེ་ཏེ་ནེ་འི་བིར་ལ་ཞུ་ཁན་ནུན་ལ་པད་པ་ནེ་རྒྱ་གར་གཞུང་ངི་ཕྱོགས་ནེ་ཏེ་ནེ་རྒྱ་གར་རི་མི་མང་སི་ཕྱོགས་ནེ་རྩི་བ་ནང་ཏེ་ཟུག་མ་མཐོན་པོ་ཅིག་དུག། ང་ཏང་ལྟ་སྟངས་པོ་ཁོང་ལ་རྩི་བ་བོ་ཁྱེར་ཏེ་ཅི་ཡ་ཟེར་ན་ཏེ་ནེ་ཁོང་སྔན་ལ་རྒྱ་གར་རང་བཙན་མ་ཐོབ་པའི་སྔན་ལའང་ཏེ་ནེ་རྒྱ་གར་རང་བཙན་ནི་ཕི་ཡ་ཏེ་ནེ་མ་ནེ་ཕྱག་ལས་མང་པོ་མཛད་ཁན་ནང་ཏེ་ན་ཙོགས་ལ་ཏེ་ནེ་གན་དྷི་ཇི་ནང་ཁོང་ནི་དུས་ལ་ཏེ་ནེ་ཞབས་ཕྱི་མང་པོ་ཞུ་ཁན་ཅིག་ནང་རང་བཙན་ནི་ཕི་ཡ་འགྲོ་སོང་ཏེ་ཟུག་མང་པོ་སལ་ཁན་ཙོགས་ཏེ་ཟུག་སྤེ་ར་ཤད་དུག། ད་ཏེ་ན་གཅིག་པོ་མན་པ་ལ་འི་བིར་ལ་བོ་ནི་ཏེ་ནེ་འི་ཨ་ཞང་པོ་ཁོ་རང་བོ་ཏེ་ནེ་ཧིན་དུ་སྟན་མོ་ཊོར་སི་ཟེར་ར་ཙོགས་ཏེ་ཙོགས་ཏེ་ན་ཙོགས་ལ་ཏེ་ནེ་ཧའེ་དར་བཱད་ཨིན་ཌས་ཊི་རིས་ལི་མི་ཊེཌ་འོ་ཏེ་ཙོགས་གུན་བཙུགས་ག་མཛད་དེ་ཏེ་ནེ་པད་མ་ནེ་དྲག་པོ་སོང་ཁན་ནི་ཅིག་དུག། ད་ཏེ་མན་པ་ཁོང་ནི་ སློབ་སྦྱོང་ནང་འབྲེལ་ཏེ་ཡ་ཡོན་ཏན་ནང་འབྲེལ་ཏེ་ཤེས་ཡོན་ནང་འབྲེལ་ཏེ་ཏེ་ནེ་མཐོ་རིམ་སློབ་གྲྭ་ནང་གཙུག་ལག་སློབ་གྲྭ་ཏེ་ཟུག་མང་པོ་ཞིག་ཏེ་ནེ་རྒྱ་གར་ནང་བཙུགས་སོ། དཔེར་ན་ཏེ་ནེ་Birla Institute of Technology ཟེར་ཁན་བོ་མ་སྐད་གྲགས་ཏེ་ནོག། ཏེ་ན་ཙོགས་ལ་ཏེ་ནེ་Birla Archaeological and Cultural Research Institute། ཏེ་ན་ཙོགས་ལ་ཏེ་ནེ་Modern High School for Girl ཀོལ་ཀ་ཏའི་ནང་ཡོད་ཅེས་འདུག། ཏེ་ན་ཙོགས་ལ་ཏེ་ནེ་ཧོས་པི་ཊལ་ང་ཏང་ཏེ་ནེ་BM Birla Heart Research Institute ཟེར་ཁན་ཙོགས། ཏེ་ན་ཙོགས་ལ་Calcutta Medical Research Institute ཟེར་ཁན་ཙོགས། ད་ཏེ་ཙོགས་སེ་ཏེ་ནེ་དཔེ་མང་པོ་ཡོད་ཅེས་འདུག། ཏེ་ན་ནང་བཞིན་ཏེ་ནེ་སི་ཀོ་ལར་ཤིབ་ནང་ཏེ་ཟུག་ཙོགས་ཏེ་ཟུག་མང་པོ་ཅིག། ད་ཏེ་བོ་ཚང་མ་ཏེ་ནེ་ཁོང་རྒྱ་གར་རི་ཏེ་ནེ་གཞུང་ངི་ཕྱོགས་ནེ་ཁོང་ང་ཏེ་ནེ་ཏེ་ཙོགས་ཏེ་ནེ་སྤྱི་ཚོགས་སི་ཕི་ཡ་ཏེ་ནེ་ཞབས་ཕྱི་ཞུ་ཁན་བོ་ལྟས་ཏེ་ཏེ་ནེ་2006གི་ནང་ཁོང་པདྨ་བྷུ་ཤན་ནི་ཏེ་ནེ་ཨེ་ཝར་ཌ་སལ་ལ་མཛད་དོ། ཏེ་ནེ་ཏེ་བོ་ཁྱེར་ཏེ་ནང་ད་ཨི་བིར་ལ་དག་ས་ཇི་པི་བིར་ལའི་ཏེ་ནེ་ལོ་རྒྱུས་ཙོགས་ཤིག་ཏེ་ནེ་མདོར་བསྡུས་ཤིག་ཨིན་ནོག། ད་ཏེ་མན་པ་ད་ཨི་མིའུ་ཟི་ཡམ་བོའི་ནང་ཏེ་ནེ་ང་ཏང་ལྟ་ཅེས་ལ་གཙོ་བོ་ཅི་འདུག་ཟེར་ན་ཏེ་ནེ་འོ་ཏེ་ཙོགས་སེ་ཏེ་ནེ་ཁོང་ནེ་ད་ཕྱི་ལོའི་བརྒྱ་ཕྲག་བདུན་པ་ནེ་12པའི་བར་ཙོགས་སེ་ཏེ་ནེ་ད་འོ་ཏེ་ཙོགས་སེ་ཏེ་ནེ་སྐུ་ཙང་ཏེ་ཟུག་ནང་ད་གཙོ་བོ་ཨི་ནང་ནེ་ཏེ་ནེ་ཡང་ང་ཏང་དམིགས་བསལ་མཐོང་རྒྱུ་ཞིག་ཅི་འདུག་ཟེར་ན། ཏེ་ནེ་མ་ནེ་སྤྱི་ལོའི་བརྒྱ་ཕྲག་སང་སྔན་ལ་སྤྱི་ལོའི་སྔོན་ན་ཨིན་ནོག། ད་མ་ནེ་སྤྱི་ལོའི་སྔོན་ཟེར་ན་ང་ཏང་BC first century ཙོགས་ཏེ་ཙོགས་སེ་སེ་ཀེན་ཌ་སེན་ཅུ་རི་ཙོགས་ཏེ་ཙོགས་སེ་དུས་ལ་ཏེ་ནེ་ལྕགས་སི་པེ་ནེ་ནང་ཏེ་ཟུག་ཏེ་ནེ་ཅི་ཅི་ཡོད་ཟེར་ཁན་ཙོགས་ཏེ་ཙོགས་ཀུན་ཏེ་ག་ཏེ་ནེ་མཐོང་རྒྱུ་འདུག། ཏེ་ན་ལྟ་ཅེས་ལ་ང་ཏང་དག་ས་འདུག་ག། འོ་ཏེ་ཙོགས་ཀུན་ཁྱེར་ཏེ་ནང་ཏེ་ནེ་མ་ནེ་ཡང་ང་ཏང་དག་ས་ཨི་ཀ་གཟིགས་ན་མ་ནེ་དཀོན་མོ་ཏེ་ནོག་པ། འོ་ཏེ་བོ་ཅིག་འདུག་ག་ལ་ལེ། ད་ཨི་དག་ས་ཨི་ཀ་ནེ་ཏེ་ནེ་ཨི་ནང་ནེ་ཡོད་ཀ་ནེ་ད་མིའུ་ཟི་ཡམ་ནང་མཐོང་ཀ་ནེ་ཏེ་ནེ་ཅ་ལག་ཏེ་ཟུག་མང་པོ་ཞིག་ཁྱེར་ཏེ་ནང་ཁོང་ནེ་ནར་མ་དཱ་ཝེ་ལི་ཁོ་རང་ཧོ་ཤང་ག་བཱད་ཌིས་ཊྲིག་གི་ནང་ནེ་ཏེ་ནེ་ཁོ་བོ་ཁྱེར་ཏེ་ཁོ་རང་མ་དྷྱ་པར་དེ་ཤི་ནང་ཡོད་དེ་ནོག། འོ་ཏེ་ཏེ་ནེ་ཧོ་ཤང་ག་བཱད་ཌིས་ཊྲིག་གི་ནར་མ་དཱ་ཝེ་ལི་ཏེ་ཟུག་ནེ་ཏེ་ནེ་ཁོང་རུགས་ཏེ་ཁྱོངས་པིན་ཟེར་ཏེ་འབྲི་མཛད་དེ་འདུག། སོང་པ་སང་ཏེ་སྟོན་ཊུལ་སི་ཀུན་ཨིན་ནོག། དཔེར་ན་ང་ཏང་རྡོའི་སྔན་མའི་ཏེ་ནེ་པད་མ་ནེ་སྔན་མའི་མི་ཀུན་ནེ་ཏེ་ནེ་ལག་ཆ་ཀུན་ཁྱེར་ཏེ་ནང་མ་ལྕགས་མེད་དེ་སྔན་ལ་ཙོགས་པ་ད་མ་ནེ་རྡོ་ཁུར་རེ་ཏེ་ཟུག་ཅོས་སེ་ཏེ་བོ་ཁྱེར་ཏེ་ད་ཁོང་རང་ནེ་ཟེར་ན་ལོ་50000ནེ་ 5000འི་སྔོན་ནེ་ཨིན་ནོག་ཟེར་ཙུག། ད་BC ང་ཏང་BC 50,000 to 5,000 ནེ་ཏེ་ནེ་བར་ལ་ཏེ་ཙོགས་ཤིག་ཡ་ཏེ་ནེ་ཐོབ་ཀ་ནེ་ཏེ་ནེ་ད་ཨིན་ཅེས་པོ་ཏེ་ཙོགས་སེ་ཏེ་རྙིང་པ་ཆ་ཀ་ནེ་ཏེ་ཅ་ལག་ཨིན་ནོག་དོ་དོ་ཨིན་ཅི་དོ། ཏེ་བོ་འདུག། ཏེ་ནེ་ད་འོ་དོ་ཙོགས་ཏེ་ནེ་ཁོང་ནེ་སྐུ་ཆག་པོ་ནང་ཏེ་ཙོགས་ཏེ་ཟུག་ཏེ་མ་ལྟ་རྒྱུ་མང་པོ་འདུག་ག་ལ། ཏེ་ནེ་འོ་ཏེ་ང་ཏང་པེ་ནེ་ཀུན་ཁྱེར་ཏེ་ནང་པད་མ་ནེ་རྒྱལ་པོ་ཀུན་ནི་མིང་ནང་ཏེ་ནེ་ཌའི་ནེ་སི་ཊི་ཏེ་ན་ཙོགས་ལ་ཏེ་ནེ་ཀ་བོ་ཁྱེར་ཏེ་དངུལ་ལི་པེ་ནེ་ཨིན་ནོག་ཅི་ནོག། ཏེ་ནེ་སེན་ཅུ་རི་ང་ཏང་བརྒྱ་ཕྲག་ཕྱི་ལོའི་སྔོན་ནེ་བརྒྱ་ཕྲག་ཙམ་པ་ཨིན་ནོག་ཟེར་ཁན་ཙོགས། ཏེ་ནེ་སེ་ཀེན་ཌ་ནེ་ཕར་སི་ཊི་སེན་ཅུ་རི་ BC སེ་ཀེན་ཌ་ནེ་ཕར་སི་ཊི་སེན་ཅུ་རི་ཙོགས་ཏེ་ཙོགས་ལ་ཏེ་ནེ་ཡོད་ཀ་ནེ་ལྕགས་སི་པེ་ནེ་ཏེ་ཟུག་ལྟ་རྒྱུ་འདུག། ད་ཏེ་བོ་ཨིན་ནོག་ཨི་བིར་ལ་མིའུ་ཟི་ཡམ་ནང་འབྲེལ། ད་ཨི་དོན་དག་པོ་ཨི་མིའུ་ཟི་ཡམ་པོ་ཁྱེར་ཏེ་ན་དུམ་བུ་ཁ་ཅིག་ག་བགོས་ཏེ་འདུག་ག་ལེ། ད་ཨི་ན་དུམ་བུ་ཁ་ཅིག་བགོས་ཏེ་ཏེ་ནེ་ང་ཏང་ཅི་ཤོག་གོ་པེ་ནེ་ཙ་པིག་ཐེ་བ་བཏང་ན་སྒོར་མོ་100ཞིག་ཏེ་ཟུག་ཞིག་ཊི་ཀེ་ཊ་བཅད་ན་ཏེ་ན་ང་ཏང་ཀེམ་ར་ཁུར་རེ་ཆ་ཆོག་ག་ཙོགས་འོ་ཏེ་ཟུག་ཏེ་ནེ་ཡོད་དེ་ནོག་ག་ལེ། ཏེ་ནོག་ད་ཏེ་སྐོར་བོ་ཁྱེར་ཏེ་ན་མདོར་བསྡུས་ཤིག། ཏེ།